बस ମୋ ସାଙ୍ଗ ମଦ ପିଇବ ନେ ଉଠୁ କଲେ ଉଠୁ କଲେ ଉଠୁ କଲେ ଉଠୁ କଲେ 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 ମଦ ପି ଶୁଣ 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 ତା କଥା ଜାଣିଛୁ ଭାବୁଛ 1000 ଟଙ୍କା ଦେଇଥିଲା ସବୁ ମଦ ପିଇକି ଉଡେଇ ଦେଇଛି ରେ କାହା କହିବୁନୁ ଆଉ ପିଇବୁ ନେ ହେଲୋ Hey! Ouch! Mada, ମୋର ତୋର ସମ୍ପର୍କ ଜନ୍ମ ଜନ୍ମର ଏ ଦୁନିଆ ଯାହା କହିଲେ କହୁ ତୋତେ ଛାଡ଼ି ପାରିବିନି ଏ ମଦ Oh no! कौन करी दुख ये मद न पीला बेले तो भाउज मते खटेई मारे रे हेले ये सोला मद पी देले ये सोला मद पी देले मु रजा से मो परजा भगवान कहले भी तू मद छाड़बुनु ना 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 मद को मु छाड़ी पारिबिनी रे ये मद मो जीवन मो साथी याकू छाड़ी मु गोटे मिनिट भी बंची पारिबिनी पर भगवान को कहबी हे भगवान मते गोटे लिवर बदल दे 10टा लिवर दे
motherfucking Eagle Double G. ଆଜ୍ଞା ନମସ୍କାର। ମଦ ସ୍ୱାସ୍ଥ୍ୟ ପକ୍ଷେ କ୍ଷତିକାରକ। ଆପଣମାନେ ମଦ ପିଅନ୍ତୁ ନାହିଁ କି ଏମିତି ଅବସ୍ଥା ହୁଅନ୍ତୁ ନାହିଁ। ନମସ୍କାର ରହିଲି। ଯଦି ଆମ ଭିଡ଼ିଓଟି ଭଲ ଲାଗିଥାଏ ଦୟାକରି ଲାଇକ୍ ସେୟାର କମେଣ୍ଟ କରିବାକୁ କେବେ ଭୁଲିବେନି।